ማስያም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ዮም 5 ወርሕ 4 2025 ቱ። ወክድ ስቱድዮና አክል ሕድ ሰዓት 8 ጋብእ እለ። ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከክም አዩ ዲብ አርእስ አክባር እግል ነአስተብዴ። ዲብ ሙዴርየት ሰልዐ ዶር ሙጅተማዕ ዲብ መአሰሳት ከደማት እጅትማዕየት እግል ልትወቀል እትፋቃት ቀርበ። እት አቅሊም ምግብ ወራታት ደሪስ ወአድረሶት ሕሳብ ለለርኤ ዕፌ ትቀደመ። መሕበር ወጠን ምሔርበት ምስኩናም ሰዳይት ግሩሽ ረክበ። ዲብ አክባር ካርጅ፣ ሩስያ ዲብ ኔጀር ሰፋረት ከም ትፈተሐት አመረት። ዲብ ናይጄርያ እብ ለጀረ ህጁም ስሉሓም ብዝሓም አንፋር ከም ቀተለው ትሸርሐ። ወቻይና ዲብ እተይ ፈርያት አሜሪካ ወሱቅ ደራይብ ከም ቀረረት ሐበረት። አርእስ አክባር ታብዕ ጸናሕኩም፣ ዲብ ተፋሲል አክባር እግል ንትዐዴ። ዲብ ሙዴርየት ሰልዐ ወራታት አዳለዮት መአሰሳት ከደማት እጅትማዕየት እግል ልትዐወት ዶር ሙጅተማዕ እግል ልትወቀል እትፋቃት ቀርበ። ተፋሲል እግል ለሀለ ግናቱ ምን ሳልሕ ሙሰ ወድ ሐቢብ እግል ንታብዑ። ዲብ ሙዴርየት ሰልዐ መትመዳድ መአሰሳት ከደማት እጅትማዕየት እንደ ፈይሐ መትነፈዖት እግል ልዕቤ እተ ገብእ ለሀለ ጅህድ፣ ዶር መጅተማዕ እግል ልትወቀል ሊከ ትቀደመ። ሙዲርለ ሙዴርየት አሰይድ ውኤላ መሐመድ ዐሊ፣ ምን ሰነት 1997 እበ ገብአት ፊራሮ ከደማት ተዕሊም ዲብ ስዕ እዳራት ዳሕየት ክም በጽሐ፣ ሐቴ ዕያደት ለትትረከብ ዲበን ሰለስ መአሰሰት ዓፍየት ክም ዳለያ፣ ዔማት ማይ ጽሩይ ህዬ ዲብ አርበዕ እዳረት ዳሕየት መትቀዳም ሰኒ ክም ሰጀለ እንደ ሸርሐ፣ ለተርፈ ከደማት እግል ልትአከድ እብ ደረጀት መጅተማዕ ለአንበተ ወራታት እግል ለአተላሌ አትፋቀዳ። መስኡል ውሕደት ከደማት እጅትማዕየት አሰይድ ፈረጅ ከራር እብ ጀሀቱ፣ እትለ መደት እላ ስካን ምን ቅሩብ ለልትነፍዖ እቡ አሳስያይ መአሰሳት ዱሉይ ክም ሀለ እንደ አሸራ፣ ቀረቦት ማይ ጽሩይ ዲብ ደገጊት እግል ልትወሰዕ ለአንበተ ጅህድ፣ እብ ሰዳይት ውቅል ናይ መጅተማዕ ሰኒ ለአተላለ ምንመ ሀላ፣ ልሳዕ ሐል ለኢረክበ መሕገዝ ሰበት ሀላ፣ ለመባደረት እግል ትትወቀል ትፋነ። መስኡሊን እዳራት ደዋይሕ ሩም፣ ርከብ፣ ግርግር ገርሲ፣ ጠሕራ ወሐምባክተ ህዬ፣ ዲብ ድዋሮም እብ ለገብእ ለሀለ መአሰሳት ከደማት እጅትማዕየት፣ ወራታት አዳለዮት ወአውሰዖት ዲብ መናበረት ስካን ለትትሐመድ ፍገሪት ትትረከብ ምኑ ክም ሀሌት እንደ ሸርሐው፣ ለትከስሶም ጀሃት ሰደይት እግል ሊደው ተሐሰበው። አሰይድ ውኤለ መሐመድ ዐሊ ዲብ ደንጎባ፣ መሕገዝ ማይ ጽሩይ ሐል እግል ልርከብ፣ ከምሰሌሁመ መሕገዝ መአሰሳት ዓፍየት ሐምባክታ ወጠሕራ፣ ዶር ምጅተማዕ ለጠልብ ምን አውለውያት ከምሰልቱ እንደ አሸራ፣ መሕገዝ ማይ ጽሩይ እዳራት ደዋይሕ ባድን ለጊታ፣ መርበባይብ ወሸርኢት እግል ልርሀ ህዬ፣ ምስል ቅስም ርዝቅ ማይ እብ መትፋሃም ልትከደም ዲቡ ክም ሀላ ወደሐ። ሹክረን ወድ ሐቢብ። እት አቅሊም ምግብ ወራታት ደሪስ ወአድረሶት ሕሳብ ለለርኤ ዕፌ ትቀደመ። ዝያድ ተቅሪር እግል ለሀለ እግላቱ መንሱር ዐስማን ዲባቱ እግል ነሓልፈኩም። ወራታት ደሪስ ወአድረሶት ሕሳብ ለለአርኤ ዕፌ፣ ረበየት ሸንሀት ኤረትሪ ዲብ ሕሳብ እት ሐንቴ ለትብል ስቅራት፣ እብ ደረጀት አቅሊም ምግብ ዮም 5 አፕሪል ዲብ ሐረት ኤክስፖ ትቀደመ። እግል ለዕፌ መስኡል አርካን ውዛረት ድፋዕ ጀነራል ፊሊጶስ ወልደዮሃንስ ፈትሐዮ። መስኡል ፈረዕ ውዛረት ተዕሊም መምህር በላይ ሀብተጋብር እት ለአስመዐያ ከሊመት፣ ለዲብ ሕሳባት ልትርኤ ለጸንሐ ድዑፋት ሐል እግል ልግበእሉ፣ ዲብ ሕፍዝ ለተንከበ ክቱብ፣ ዲብ አግቡይ አድረሶት ለገብእ ተቅይር ወለተሀየበ ተእሂላት እግል አርአዮት ክም ትነዘመ ሸርሐ። ለሓላት እግል ልትጌመም ወእግል ልትሓየስ ምስዳር እግል ልትነሰእ፣ ፈረዕ ተዕሊም አቅሊም ምግብ እት ሰነት 2024 መሕበር ጎማት ክም ነዘመ፣ እግል ሐድ 800 መደርሲን ወመነዝመት ገበይ ምህሮ ህዬ ተእሂል ክም ወደ እንደ አሸረ፣ ፍገሪቱ ለለአትናይት ክምቱ ወደሐ። ወኪል ወዚር ተዕሊም አሰይድ ጴጥሮስ ሀይለማርያም እብ ጀሀቱ፣ ዲብ መጃል ሕሳብ ለልትረአ ድዑፋት ሐል እግል ልርከብ እብ ደረጀት ወጠን ጅህድ ገብእ ክም ሀላ እንደ አሸረ፣ አግቡይ አድረሶት አትሓያስ እንደ ገአሉ ወአፍካር ደረሰ ክም ልትቀየር እንደ ገአ፣ ለሔሰት ፍገሪት እግል ትሰጀል ለሽቅል ክም ለአተላለ አፍሀመ። ዲብ ደንጎባ እግል ዝያድ 4 ሰነት መጃል ሕሳብ ለአደርሶ ለጸንሐው 21 ገዳይም መደርሲን መዳልየት ወወረቀት ሸሃደት ተሀየባ። እሊ ክእነ ዲብ እንቱ፣ ቀደም እላ መዳርስ ካልኣይት ደረጀት ሰማእታት ወአስመረ ሐፈሻዊ፣ አምዕል ሕሳብ፣ መድረሰት እብራሂም ሱልጣን ህዬ አምዕል ዕሉም እጅትማዕየት ወድያ እት ህለያ፣ ለተርፈያ መዳርስ ህዬ ዲብ ለተሌ አምዔላት ክም ወድያ እሙር ህላ። ነሐምደክ መንሱር ዑስማን። ዲብ ብዕድ ከበር ምን ንትዐዴ፣ መሕበር ወጠን ምሔርበት ምስኩናም ሐርብ ኤረትርያ እት ቀበት ዐድ ወካርጅ ለነብሮ ሕሱራም መዋጥኒን ዝያድ 800 አልፍ ነቅፈ ሰዳይት ግሩሽ ረክበ። ምንላ ግሩሽ 619 ነቅፈ በአንፋር መሕበር ወጠን ዲብ ዴንማርክ፣ አንፋር መሕበር ወጠን አዋልድ አንሳት ኤረትርያ ንኡሽ ፈረዕ አይፎንድራሽ ጀርመን፣ ከምሰልሁመ እብ ሐሸሞት ኤማን ወዐውቴ እግል ገቢል ለትሀየበ ክምቱ መስኡል መሕበር ወጠን ምሔርበት ምስኩናም ሐርብ ኤረትርያ አሰይድ ፍስሃዬ ተስፋሚካኤል ሐበራ። እምበል እሊ፣ ዲብ ዴንማርክ ለነብሮ አንፋር ሐሽም ፓልቶክ፣ LFF፣ ጀብሀት ሸዕብየት እግል ዲሞቅራጥየት ወዐዳለት ህዬ፣ ዲብ መዐስከር ደንደን አስመረ ለህለያ ምስክነ ክቡድ ለበን አዋልድ አንሳት ሙናድላት አንፋር መሕበር ጠባይት 170 ወ452 ነቅፈ፣ ከምሰልሁመ አንፋር መሕበር ደረሰ ካምቦነ አስመረ ለዐለያ 23 አልፍ ነቅፈ እግል መሕበር ወጠን ምሔርበት ምስክነ ሐርብ ትትበረዐው። እት ዮም 4 አብሪል ለገብአት ዓደት እስትላም ሰዳይት ግሩሽ ለረክቦ ምዋጥኒን እግል ኤሪና ለሀበወ ሐብሬ፣ እት ቀበት ዐድ ወካርጅ ለህለው ምዋጥኒን ምሔርበት ምስክነ ሐርብ ለወደወ ሰዳይት ግሩሽ ወዐፍሽ ለምስል ወጠኖም ለቦምቱ ዕላቀት ወዲብ ምሔርበት ምስኩናም ሐርብ ለቦምቱ ሕሽመት ለወድሕ ክምሰልቱ አከደው። እት አቅሊም ምግብ ሙዴርየት ሰረጀቀ ከደማት ዓፍየት እግል ልጠወር ወልትወሰዕ መጽእ ከምሰል ህለ ሰብ ምህነት ሐበረው። መስኡል መርከዝ ዓፍየት ሰረጀቀ አሰይድ ተስፈህይወት አብርሃም እግል ኤሪና ለሀበየ ሐብሬ፣ ዲብ ሙዴርየት ሰማን መአሰሳት ዓፍየት ለሀለያ፣ ዲብ ሰቦዕ ክድመት ውላደት ሰበት ልትሀየብ፣ ዲብ ዐመሲ ወአግሩዝ ጀረ ለዐለ መታክል ከምሰል ኢህለ ሐበራ። እት ሰነት 2024 መታብዐት ቀደም ውላደት ምንለ ወደያ 977 ዐመሲ ለ78 ምእታይት ዲብ መአሰሳት ዓፍየት ከም ፈረጀያ ለአሸረ አሰይድ ተስፈህይወት፣ እሊ ዐደድ እሊ እግል ልትወቀል ትሉሉይ አትፋዝዖት ገብእ ከምሰል ህለ አፍሀማ። ሙሽተረከት ሙጅተመዕ ዲብ በርናምጅ ዓፍየት እንዴ ሐመደ ህዬ፣ ዲብ ነዳፈት ድዋር ወብዕድ አብሳር ዳፍዖት ብዙሕ ለሀለ ፈዛዐት ዛህረት ለልዐዴ ሕማማት ለህጎገ ከምሰል ህለ ምናታ፣ ሐት ሐቴ ዶል ምን ሔዋን ዲብ አዳም ለልዐዴ ሕማማት ብራሉስ ሰበት ልትርኤ፣ ስካን ገበይ ሙነት መትነፈዐት ወመትሐፋዝ እግል ሊደው ትፋና። መስኡል እዳረት ሙዴርየት ሰረጀቀ አሰይድ ክፍለማርያም ገብረመስቀል እብ ጀህቱ፣ ፈዛዐት ሸዐብ እግል ትትወቀል እብ ለገብእ ወራታት መትነፈዐት ስካን ዲብ መአሰሳት ዓፍየት ዐቦት ለርኤ ከምሰል ህለ እንዴ አሸራ፣ ምስል ዐቦት ዐደድ መአሰሳት ክድመት መሕከዝ መርከዝ አላት ሐል እግል ልግበእ እግሉ ትፋቀዳ። ምን አስመረ 22 ኪሎ ሜትር ራይመት ለህሌት ሙዴርየት ሰረጀቀ 28 ወ17 እዳረት ዳሕያት ለከምክም ታ። ዲብ ሙዴርየት ጋሽ ለዓል ምን 52 መዳርስ ለትወከለው 1116 ሙደርሲን ለሻረከው ዲበ ሳምን ዓዳት ወርያደት ደረሳ ዲብ ትኩምብያ ገብአ። ለሳምን ብድረ ዐጀላት ለልትረከብ ዲቡ ብድራታት ርያደት ከምሰልሁመ ዕፈ ዓዳት ወበርናምጅ ምህሮ ለከምክም ከምሰል ዐለት ተሐበራ። መስኡል መክተብ ተዕሊም ዲብ ሙዴርየት መምህር ቃልአብ በርሄ እተ አስመዐያ ከሊመት፣ ክፈል ናይለ ሖል ድራሰት አካድምየት ላተ ሳምን በቃዐት ወመቅደረት ደረሳ እት ወራታት ዓዳት ወርያደት ለተርኤ ወዲብ ተጃርብ ለልትባደሎ ዲበ መርሐለት ሰበት ተ፣ ምን ሰነት ዲብ ሰነት ዲብ መሻረከት ወጽበጥ ተጠውር ተርኤ ከምሰል ህሌት ሐበራ። መስኡል ዓዳት ወርያደት ወዓፍየት መምህር ሐጎስ ዑቅባይ እብ ጀህቱ፣ ሐዞት ለሳምን ሐቆላ ሸርሐ፣ እግል አተረዶት ሽቁል ትሩድ እግል ልግበእ ሐቆላ ተሐሰባ ዶር ለአግደው ክሎም እግሎም ሐመዳ። እሉ ታብዕ ጸናሕኩም አክባር ቀበት ዐድ ሐቆለ ንትዐዴ ዲብ አክባር ካርጅ እግል አቅብለኩም። ነርሕበ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ምስል ድወል ምውዳቅ ጸሓይ አፍሪቃ ለሀለ እግለ ዕላቀት ዲብ ኩሉ ጀዋንበ እግል ተአተርድ ትከድም ለህሌት ሩስያ ዲብ ኔጀር ሰፋረት ከም ትፈተሐት አመረት። ለበርናምጅ እትለ ሰነት እላ ከም ገብእ ወዚር ካርጅየት ሩስያ ሰርገ ላቭሮቭ ሐበራ። ለምስዳር ክፈል ናይላ እት ፍንጌ ክልኢተን ለደውለት ልትጠወር ለህላ ዕላቀት ከምቱ ለአሸረ ወዚር ላቭሮቭ፣ ፍትሐት ናይለ ሰፋረት እብለ ከስስ ወራታት ከም አንበተ አፍሀማ። ወዚር ላቭሮቭ ዲብ ዮም 4 አብሪል ምስል ወዘራእ ካርጅየት ማሊ፣ ኔጀር ወቡርኪናፋሶ ዲብ መዲነት ሞስኮ እተ ወደዮ ህድግ፣ ደውለቱ እግለ ድወል ለለአትሐዜ ሰዳይት እቅትሳድ ወዐስከርየት ከም ወደ እግለን ሕቡር ህላ። ሰለስቲተን ለደውለት እብ ጀህተን ምስል ሩስያ ለሀለ እግለን ዕላቀት እግል ለአተርደ መዳሊተን አከደያ። ሩስያ እግል ድወል እርሃብ እግል ሓረቦት ሰዳይት ወደ ከምሰል ጸንሐት ተቃሪር ለአሕብሮ። ዲብ ምግባይ እንክር ናይጄርያ፣ እስክ እለ ጅንስየቶም ለኢትአመረት ሱልሓም እት ዮም 4 አብሪል እበ ወደው ህጁም 52 ነፈር ከምሰል ቀተለው ምን ለባካት ለትነሸረ ከበር አፍሀማ። እብላ ዲብ ባካት ውላየት ለጀረ ዐስሮታት ከም ጃርሐው ወአብያት ብዙሕ ከምሰል ነደ ሰብ መዝ ናይጄርያ ሐበረው። መስኡልየት ለህጁም ለነስአ ጀሀት እስክ እለ ምንመ ኢህሌት፣ ምስል ስሉሕ ቦኮ ሐራም ለልትጻበጥ እግል ልግበእ ከምሰል ቀድር ላኪን ወግም ሃይባም ህለው። ስሉሕ ሐሽም ሰነት 2009 እብ ለትፈናተ ድዋራት ናይጄርያ ወድዩ ለጸንሐ ትሉሉይ ህጁማት ዝያድ 4000 ነፈር ልትቀተሎ ዲብ ህለው፣ መላይን ህዬ ከም ሸዕተረው ተሐበረ። ቦኮ ሐራም ዲብ ናይጄርያ ሌጠ እንዴ ኢገብእ፣ ዲብ ብዕዳት ድወል ግዋሬማ ፈርሀት አምን ካልቅ ከምሰል ህላ ናይ ቅሩብ መተቅብለት ለሐብሮ። ናይ ደንጎበ ከበር፣ ጀምሁርየት ቻይና ዲብ እተይ ፈርያት አሜሪካ 34 ምእታይት ወሱክ ደራይብ ከም ቀረረት ተሐበራ። ለምን ለመጽእ 10 አብሪል ዲብ ፍዕል ላልውዕል ምስዳር በሊስ እግል ኩሉ ዲብ አሜሪካ ለተአትዩ ፈርያት ለከስስ ከምቱ ሕብርት ህሌት። ቀደም እላ ዲብ እተይ ፈርያት ቻይና 20 ምእታይት ደራይብ ቅርርት ለዐለት እዳረት ርኢስ ዶናልድ ትራምፕ እት ዮም 2 አብሪል 34 ምእታይት ወሱክ ደራይብ ከም ቀረረት ዲብ ልትአመር፣ ቻይና ቀደም እለ ቀረረቱ ዲብ 20 ምእታይት ደራይብ ዲብ ወቅቱ እግሉ ለከፊ በሊስ ሃይበት ከምሰል ዐለትመ ተቃሪር ለሐብሮ። እሊ ክነ ዲብ እንቱ፣ ቻይና እስክ አሜሪካ ትወድዩ ለጸንሐት ምስዳር ዐደደን ዲብ ተጠውር ቀድር ከምሰል ህሌት አሜሪካ ተሐብር ህሌት። አሜሪካ ዲብ ለትወድዩ መቃወመት ተጃረት አብጠሮት ምን ኢገብእ አብጠሮት ተስዲር መዓድን ምን ለናይ ደንጎበ ሕርያን ከም ትትነፈዕ እቡ ቻይና ዲብ ተሐዝር ጻንሐት ተ። እብ ጀህት ብዕደት ዲብ 16 ዲብ ተጃረት ለትፈረረያ ሸሪካት ወሰብ ብሕተ አሜሪካ መነዕ ከም ቀረረት ቻይና ሐበረት። እሊ ዲብ መሻክል ተጃረት መትቀዳም ተጃረት ዐለም ዲብ ብቆት ለከሬ ከምሰልቱ ሙነዘመት ምጅልስ እዲና ወእተ ቅሩብ መተቅብለት ህዬ ለሐዝሮ ህለው። አርእስ አክባር እንዴ ደገምነ እግል ንሳረሕ ምንኩም። ዲብ ሙዴርየት ሰልዐ ዶር ሙጅተማዕ ዲብ መአሰሳት ከደማት እጅትማዕየት እግል ልትወቀል አትፋቃድ ቀርባ። እት አቅሊም ምግብ ወራታት ደሪስ ወአድረሶት ሕሳብ ለለርኤ ዕፌ ትቀደመ። መሕበር ወጠን ምሔርበት ምስኩናም ሐርብ ሰዳይት ግሮሽ ረክባ። ሩስያ ዲብ ኔጀር ሰፋረት ከም ፈትሕ አትአመረት። ዲብ ናይጄርያ እበ ጀረ ህጁም ስልሓም ብዝሓም አንፋር ከም ቀተለው ትሸርሐ። ቻይና ዲብ እተይ ፈርያት አሜሪካ ወሱክ ደራይብ ከም ቀረረት ሐበረት። እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ህላ። እብ ጀህት ጀደ ሐመዩ ምስል ለተሌ በርናምጃትና እንሐድገኩም።